ไม่กล้าไปลาวครับ เขมรนี่ไม่กล้าไปแหยมกับลาวครับ ลาวแม่นกดเอาจริงๆ อะนะครับ จะไปแหยมเวียดนามก็ไม่ได้ เดี๋ยวเขากระทืบเอานะครับ จะไปลาวก็ไม่ได้ ลาวแม่นเอาจริงๆ เลยมาแหย่ เอาตีนมาแหย่ประเทศไทยอยู่อย่างเงี้ย ลาวเนี่ย ถ้าใครเข้าไปรุกล้ำเขา ไม่ว่าจะเป็นไทยหรือเขมรเนี่ย เขาใส่เลย อ๋อ เขาสอยทัນທີ. ສອງທ່ານລຸ້ນໃຫຍ່ຜູ້ມີປະສົບການຕົງ ທີ່ມີການປະທະກັບກຸ່ມກ້ອນທະຫານລາວ ໄດ້ຕອບຄຳຖາມ ເປັນຫຍັງຂະເໝນບໍ່ກ້າບຸກລຸກດິນແດນຝັ່ງລາວ? ເປັນຫຍັງຂະເໝນຈຶ່ງບຸກລຸກດິນແດນຝັ່ງໄທຢ່າງດຽວ? ຄຳຕອບຄື ລາວບໍ່ມີການເຈລະຈາ, ບໍ່ມີອ້ອມຄ້ອມ, ໃຊ້ປາກກະບອກປືນເປັນໂຕຊີ້ວັດ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັນອີກແລ້ວໃນຊ່ອງຄວາມເຊື່ອ. ມື້ນີ້ເປັນເລື່ອງລາວຂໍ້ມູນຂ່າວສານທາງດ້ານການທະຫານ, ທາງດ້ານຂ່າວສານຂອງຕ່າງປະເທດ ກຳລັງເປັນກະແສຮ້ອນແຮງຢູ່ປັດຈຸບັນນີ້ ກໍຄືທາງຝັ່ງໄທ ແລະ ກະທາງປະເທດກຳປູເຈຍ ກຳລັງທະເລາະວິວາດເລື່ອງການພິພາດຍາດດິນແດນກັນ. ທັງໆທີ່ແຜນທີ່ມັນກໍມີມາລຽບຮ້ອຍແລ້ວ ກໍເປັນຮ້ອຍໆປີ, ແຕ່ເປັນຫຍັງມາມື້ນີ້ຈຶ່ງບອກວ່າເຈົ້າບຸກດິນຂ້ອຍ, ຂ້ອຍບຸກດິນເຈົ້າ, ຍົກກອງທັບເຂົ້າໄປຂຸດຄູເລດ ຫວັງຈະປະທະກັນໃຫ້ໄດ້. ແລ້ວມັນກໍຈຶ່ງເກີດຂໍ້ຄວາມສົງໄສ, ສາມປະເທດທີ່ມີອານາເຂດຕິດຈອດກັນກັບປະເທດກຳປູເຈຍ, ແຕ່ເປັນຫຍັງປະເທດກຳປູເຈຍຈຶ່ງມັກໄປເກາະຜິດເກາະຖຽງ, ໄປເກາະພິພາດດິນແດນໄທຊະສ່ວນໃຫຍ່, ທັງຟາກຝັ່ງຂອງດິນແດນລາວກັບທັງຝັ່ງຫວຽດນາມ, ກຳປູເຈຍບໍ່ຄ່ອຍກ້າໄປແຫຍງໄປແຕະໄປຕ້ອງ. ເພາະເຫດໃດ? ຫຼັງຈາກມີການທະເລາະວິວາດກັນຄັ້ງນີ້, ປະຊາຊົນຄົນໄທກໍເລີຍວ່າມີຂໍ້ຂ້ອງໃຈ, ຢາກຖາມຜູ້ຫຼັກຜູ້ໃຫຍ່ ຜູ້ທີ່ມີຄວາມຮູ້ ວ່າເປັນຫຍັງກຳປູເຈຍຈຶ່ງບໍ່ກ້າບຸກມາຍາດດິນແດນທາງຝັ່ງລາວ, ທັງໆທີ່ກອງກຳລັງທະຫານລາວກໍອ່ອນດ້ອຍກວ່າກຳປູເຈຍ, ອາວຸດຍຸດໂທປະກອນກໍມີໜ້ອຍກວ່າ. ແຕ່ຄຳຕອບໄດ້ມາຈາກຜູ້ຫຼັກຜູ້ໃຫຍ່ ແລະ ບຸກຄົນທີ່ໜ້າເຊື່ອຖືສອງທ່ານ. ທ່ານໜຶ່ງກໍຄືອະດີດເຈົ້າໜ້າທີ່ຕຳຫຼວດ ກະສຽນໄປແລ້ວ, ອີກທ່ານໜຶ່ງກໍຄືເຮັດວຽກກ່ຽວກັບກົມປ່າໄມ້. ທັງສອງທ່ານນີ້ໄດ້ອອກມາເວົ້າຕົງກັນເລີຍ. ຄັນຖ້າເປັນຄົນລາວເວົ້າ, ຄົນໄທຄົງຈະເອົາໄປວິພາກວິຈານຕ່າງໆນານາແຫຼະ, ແນວນັ້ນແຫຼະແນວນີ້. ແຕ່ອັນນີ້ຄົນລາວບໍ່ໄດ້ເວົ້າ, ເປັນຄົນໄທເປັນຄົນເວົ້າເອງ ວ່າທະຫານລາວເປັນທະຫານໃນຮູບແບບໃດ. ທະຫານລາວບໍ່ຄ່ອຍຈະເຈລະຈາ. ເຖິງແມ່ນວ່າຄົນໄທບອກ ໂອ້ ເຫັນການແຕ່ງຊຸດຂອງທະຫານລາວກະແມ່ນນັ້ນແຫຼະ ຄືເດັກລ້ຽງແກະ, ຄືແຕ່ງໂຕໄປສ່ຳພານໄປຫາໜໍ່ໄມ້. ແຕ່ຢ່າລືມວ່າການແຕ່ງໂຕອາດຈະບໍ່ຫຼູບໍ່ຫຼາ, ບໍ່ເທ່, ບໍ່ໜ້າຢ້ານກົວ. ພວກເຮົາເປັນທະຫານ ເວລາຕໍ່ສູ້ກັນ ບໍ່ໄດ້ຕໍ່ສູ້ຢູ່ໃນເມືອງ, ຈຳເປັນຫຍັງຕ້ອງໃສ່ຊຸດໃຫ້ມັນຫຼູມັນຫຼາມັນງາມ. ເວລາເຈົ້າຕໍ່ສູ້ກັນ ເອົາຊຸດພຽງແຕ່ຊຸດດຽວ, ບາງຄັ້ງນຸ່ງແຕ່ສະລິບໂຕດຽວໄປແຮງດີ. ເພາະຫຍັງ? ມັນລົດພາລະ. ເວລາເຈົ້າຕໍ່ສູ້ກັນ ມັນຕໍ່ສູ້ກັນຢູ່ໃນປ່າ. ຖ້າເຈົ້າແບກເຄື່ອງໄປເຕັມຊຸດຄືເຈົ້າອອກໂຊຫັ້ນ, ສະຫຼຸບແລ້ວເຈົ້າກໍໜີໄປຮອດໃສບໍ່ໄດ້. ຫຼືເຈົ້າກໍຈະໄປນຳຄູ່ຕໍ່ສູ້ບໍ່ທັນ ເພາະເຈົ້າເອົາໄປມັນໜັກເກີນໄປ. ເພາະສະນັ້ນລະ ນິຍາມຂອງທະຫານລາວເວລາສູ້ກັນຢູ່ໃນປ່າ ຄືເພິ່ງພາທຳມະຊາດໃຫ້ມັນໄດ້ທີ່ສຸດ, ກໍຄືການຮຽນແບບຂອງດັກກົງຫວຽດນາມ. ທະຫານເມກາ, ທະຫານຝຣັ່ງເສດແພ້ກໍເພາະໂຕນີ້ແຫຼະ. ຕິດຫຼູຢູ່ສະບາຍ, ເວລາລົງສະໜາມໂຕຈິງ ຂາດສະບຽງອາຫານ ກໍສ່ຳກັບຂາດລົມຫາຍໃຈ. ແຕ່ທະຫານລາວ, ທະຫານຫວຽດນາມ ຍິ່ງຂາດ, ຍິ່ງຕໍ່ສູ້ໄດ້ດີ. ຢາກໃຫ້ທຸກຄົນໄປຟັງຄລິບຄລິບນີ້ຈາກສອງທ່ານ ວ່າເປັນຫຍັງກຳປູເຈຍຈຶ່ງບໍ່ກ້າແຫຍງທະຫານລາວ. ເພາະທະຫານ ແຕ່ວ່າເຂມນນີ້ຈະຂະຫຍັບຂຶ້ນ ຈະຂະຫຍັບ ທາງຝັ່ງແຄ່ໄທ ອາດຈະຝັ່ງສະເພາະໄທຢ່າງດຽວ ກໍໄມ່ກ້າຂະຫຍັບທາງລາວນະ. ເພາະອະໄລ? ເພາະທະຫານເຂົາໄມ່ຄຸຍເລີຍທີ່ລາວ. ໂອ້ ທາງລາວໄມ່ຄຸຍ. ລາວເນີ້ຍ ຖ້າໃຄເຂົ້າໄປລຸກລ້ຳເຂົາ ໄມ່ວ່າຈະເປັນໄທຫຼືຂະເໝນ ເຂົາໃສ່ເລີຍ ອໍ ເຂົາສອຍທັນທີ. ອໍ ເພາະສະນັ້ນເຮົາຈະເຂົ້າໄປທຳງານເນີ້ຍ ເຮົາຈະເຫັນເລີຍວ່າ ບົດງານກະບວນການທຳໄມ້ພະຍຸງເນີ້ຍ ຄັບ ທີ່ມັນເຂົ້າຜິດຊ່ອງໄປເນີ້ຍ ແລ້ວໄປເຈີໄມ້ຝັ່ງລາວເຂົາເນີ້ຍ ມັນເຂົ້າໄປທຳແບບນີ້ ເຮົາກໍຍັງເຈີສົບເກືອນເລີຍ. ອໍ ໃຊ່ ເຖິງວ່າເຂົາໄມ່ກ້າຂ້ອງແວະໄປທາງ ນູ້ນ ໄມ່ຂ້ອງເລີຍ ໄມ່ກ້າເລີຍ. ອັນເນີ້ຍຂອງເຂົາຊັດເຈນ. ຢ່າງເຮົາກໍດູເໝືອນເຮົາໃຈດີກັບເຂົາໄປໜ້ອຍໄໝ? ຄືເຮົາ ຖ້າ ທຽບກັບລາວ ໂອ້ ດີກວ່າເຍີະ. ໃຊ່ ແຕ່ວ່າ ເອົາຄັບ ໄມ່ກ້າໄປລາວຄັບ ຂະເໝນນີ້ໄມ່ກ້າໄປແຫຍ່ມກັບລາວຄັບ ລາວແມ່ນກົດເອົາຈິງໆ ອະ ນະຄັບ ຈະໄປແຫຍ່ມຫວຽດນາມກໍໄມ່ໄດ້ ດຽວເຂົາກະທືບເອົາ ນະຄັບ ຈະໄປລາວກໍໄມ່ໄດ້ ລາວແມ່ນເອົາຈິງໆ ເລີຍມາແຍ່ ເອົາຕີນມາແຍ່ປະເທດໄທຢູ່ຢ່າງເນີ້ຍ. ພື້ນທີ່ແນວຊາຍແດນຕິດກັນເນີ້ຍ ຍັງໄງມັນກໍຕ້ອງເຈລະຈາພູດຄຸຍກັນລະຫວ່າງຂະເໝນກັບໄທກັບລາວນະຄັບ. ຂະເໝນເນີ້ຍມັນຕິດທາງເໜືອຕິດລາວ ທາງຊ້າຍຕິດໄທ ຂວາຕິດຫວຽດນາມ. ພໍເຫັນໄທອ່ອນແອ ເຂົາໄມ່ອ່ອນແອນະໂວ້ຍ ມຶງເຫັນໄໝ ບົກເຮືອອາກາດ ຕຳຫຼວດນະຄັບ ລວມຝ່າຍປົກຄອງ ໂດຍສະເພາະ ປลื้ມໃຈນະ ປະຊາຊົນຄົນໄທເປັນໜຶ່ງດຽວ ປະຊາຊົນຄົນໄທເປັນໜຶ່ງດຽວ ໄມ່ມີໃຄອອກມາດ່າທະຫານເລີຍ ໄມ່ມີໃຄອອກມາດ່າທະຫານເລີຍນະຄັບ ມີແຕ່ຊື່ນຊົມທະຫານ ຊ່ວຍກັນໄປສົ່ງສະບຽງນະຄັບ ແລະປະທັບໃຈນະຄັບ. ຜົມຂັບລົດກັບເນີ້ຍ ຜົມສວນລົດທີ່ບັນທຸກຢາງ ທຸກຄົນໄດ້ຍິນຫຼືຍັງ? ໂດຍສະເພາະຄືພີ່ນ້ອງຝັ່ງໄທໄດ້ຍິນຫຼືຍັງ? ແລະ ທັງສອງທ່ານນີ້ກໍຍັງຕອກຢ້ຳວ່າ ບໍ່ວ່າຈະເປັນປະເທດໃດ ບໍ່ວ່າຈະເປັນກຳປູເຈຍ ຫຼືບໍ່ວ່າຈະເປັນປະເທດໄທ ຖ້າກ້າກ້າວລ້ຳດິນແດນມາ ຄຳຕອບຢູ່ທີ່ປາຍກະບອກປືນ ເພາະລາວບໍ່ໄດ້ລີລາ. ລາວບໍ່ແມ່ນປະຊາທິປະໄຕແບບເບັດເສັດຄືປະເທດໄທ. ໄທຄືປະຊາທິປະໄຕແບບເບັດເສັດ ຕ້ອງອ້ອມຄ້ອມເອົາທິດສະດີເປັນໃຫຍ່. ແຕ່ວ່າລາວບໍ່ເປັນຄືທະຫານໄທ ແລະ ກໍບໍ່ເວົ້າຫຼາຍ. ມາສັງເກດເບິ່ງບໍ່ ຄົນໄທສ່ວນໃຫຍ່ນີ້ມັກເວົ້າ ມັກຝອຍ ມັກເວົ້າຫຼາຍ ເລື່ອງເລັກໆນ້ອຍໆ ເວົ້າເປັນຍາວເປັນຫາງເວົ້າ. ໂທລະທັດເວົ້າແລ້ວ ບັນດາຢູທູບເບີ ບລັອກແກັກກໍເວົ້າໄປໝົດ ສຳມະປິ ເວົ້າແບບບໍ່ມີທິດມີທາງ. ແຕ່ທະຫານລາວບໍ່ເວົ້າຍາກ ຂ້າມດ່ານມາ ຂ້າມແດນມາປຶບ ຖ້າເຫັນ ດັບຢ່າງດຽວ ໜີທັນກໍທັນ ຖ້າໜີບໍ່ທັນ ທະຫານລາວເຫັນກ່ອນ ເຫຼືອແຕ່ໂຄງກະດູກ ຫຼືບໍ່ຊັ້ນກໍເຫຼືອແຕ່ຮ່າງໄຮ້ວິນຍານກັບບ້ານເທົ່ານັ້ນ. ເພາະອະດີດຜູ້ທີ່ຫຍັງເກາະ ກົມປ່າໄມ້ ລາວໄດ້ເວົ້າແລ້ວ ລາວເຄີຍເຈີມາກັບຕົນເອງແລ້ວ ຫຼົງເຂົ້າໄປໃນຝັ່ງລາວ ສຸດທ້າຍໄດ້ກັບບ້ານກໍເຫຼືອແຕ່ຮ່າງໄຮ້ວິນຍານເນາະ. ຄລິບນີ້ເອົາຝາກຝັງໄວ້ສ່ຳນີ້ ບໍ່ສະໜັບສະໜູນໃຫ້ກໍ່ໃຫ້ເກີດສົງຄາມ ແຕ່ວ່າກໍບໍ່ຢາກສະໜັບສະໜູນໃຫ້ຜູ້ໃດມາລຸກລ້ຳອະທິປະໄຕດິນແດນອັນຄົບຖ້ວນຂອງເຮົາເຊັ່ນດຽວກັນ. ເຂົ້າມາກໍຄືເປົ່າ ຖ້າມີການປະທະກັນຢູ່ລະຫວ່າງຊ່ອງບົກ ໄທກຳປູເຈຍປະທະກັນ ທະຫານປະເທດໃດກໍແລ້ວແຕ່ ລຸກລ້ຳມາ ບໍ່ເວົ້າຍາວ ສັບຢ່າງດຽວ ໃຫ້ມັນກັບບ້ານໂດຍເອົາທຸງຊາດປົກໜ້າມັນກັບໄປ. ຄລິບນີ້ຝາກຝັງເອົາໄວ້ສ່ຳນີ້. ສະບາຍດີ.